ନାରୀ ଗୋ ନାନା, ନାରୀ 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 ନାନା। ତାରି ଗୋ ନାନା, ନାରୀ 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 ନାନା। ଏ ନାରୀ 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 ନାନା ଗୋ। ତାରି ନାରୀ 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 ନାନା ଗୋ। ନାରୀ ଗୋ ନାନା, ନାରୀ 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 ନାନା। ତାରି ଗୋ ନାନା, ନାରୀ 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 ନାନା। ମାମୁଁ ଗୋ, ମାମୁଁ। ମା ଗୋ, ମତେ କିଏ ଜଣେ ଦୁତି ଦୁତି ବୋଲି ଡାକୁଥିଲେ ଗୋ? ଏ ଓ ହେଟା ବିନେଶ୍ୱର ବାବା। ସେ ବାବୁ ଗୋ। କେନ୍ ବାବୁ? ଏ ବା ସେ ଥାନା ବାବୁ ବୋଲଛ? ହଏ ଗୋ। ନାଇଁ, ସେ ସୁରୁ ବାବୁ ଡାକୁଛେ। ମା, ସୁରୁ ବାବୁ ବୋଲେ କେ? ହଏ। ଦୁତି ବୋଲି କିଏ ଡାକ ଦେଲା ଗୋ? ଦୁତି ବୋଲି କିଏ ଡାକ ଦେଲା ମା? କହ ଗୋ ପିଲା, ନିଶା ରାତି କିଏ ଡାକୁଥିଲା? କହ ଗୋ ପିଲା, ଦୁତି ବୋଲି କିଏ ଡାକ ଦେଲା? କହ ଗୋ ପିଲା, ଦୁତି ବୋଲି କିଏ ଡାକୁଥିଲା? କିଏ ରେ? ଆମ୍ ଆମିଲ୍ ଜାମ୍ କଷା, ଭଲ୍ ପାଇଲେ ଫୁନର ଦଶା, ରିଚାର୍ଜ କରବ କେତେ? ସତେ। ଆମ୍ ଆମିଲ୍ ଜାମ୍ କଷା, ଭଲ୍ ପାଇଲେ ଫୁନର ଦଶା, ରିଚାର୍ଜ କରବ କେତେ? କାଏଁ ବୋଲୁଛ? କାନର ଫୁନ୍ କାନ ଅଛେ ନ, ହଏ ଗୋ ଦୁତି। କାଏଁ ହେଲା ଗୋ? ଆଗୋ ଦୁତି। କାଏଁ ବୋଲୁଛ? ବାରି ହେବୁ ସତେ। ତମକୁ ଲାଜ ନି। ମାମୁଁ ଗୋ, ମାମୁଁ। ଇ ଗାରସୁଆର ପଦ ମତେ ଦେଖ ବୋଇଲେ ସେ ତାର ଚାଲା ଚିନ୍ତା ମତେ ଦେଖୁଛନ୍ ଗୋ। ହେଁ ଗୋ, କେତେବେଲେ ଆର୍ ଦେଖବେ? ସବୁ ବାହାରିଲା ପରେ ଦେଖବେ। ଏଇଟା ସାନଟା। ମାମୁଁ ଗୋ, ବୃନ୍ଦାବନେ ରହି ମୋର ନାଁ ଧରି ଡାକୁଅଛେ କେନ୍ ପିଲା, କହ ଗୋ ଢୁଲିଆ ପିଲା। ବୃନ୍ଦାବନେ ରହି ମୋର ନାଁ ଧରି ଡାକୁଅଛେ କେନ୍ ପିଲା, କହ ଗୋ ଢୁଲିଆ ପିଲା। ଡାକ ଶୁଣି ନିଦ ଭାଙ୍ଗି ଗଲା ଗୋ, ଡାକ ଶୁଣି ନିଦ ଭାଙ୍ଗି ଗଲା ମା। କହ ଗୋ ପିଲା, ନିଶା ରାତି। କିଏ ଡାକୁଥିଲା? ଗୋ ପିଲା ଦୂତୀ ବୋଲି କିଏ ଡାକ ଦେଲା? କାଏଁ ହାପର ମାରୁଛୁ ରେ ଗାଡ଼ସୁ? ଲୋକ୍ ବାକ୍‌କେ ଦେଖିକରି କାର୍ଯ୍ୟ କରସନ୍। ନାତି ବୋଲି। କାଁ ହେଲା, କେତେ ଦିନ ମିଶିବାର? ମାମୁଁ ଗୋ, ମା, ମତେ ଏଇ ନିଶାରେ କିଏ ଜଣେ ଦୂତୀ ଦୂତୀ ବୋଲି ସୁମରଣା କରିଥିଲେ ବୋଲୁଛେ। ହେ ଗୋ। କିଏ ଆର୍ ଗୋ? ମା, କିଏ ଆର୍ ଗୋ ବୋଇଲେ କିଏ ଜାନିଥିଲା ତୁମକୁ? ହଁ। ମା, ସେ ବାବୁ ବୋଇଲେ କିଏ? ସେ ବଡ଼ମୁଡ଼ିଆ। ସେ ବିନମୁଡ଼ିଆ ବୋଲୁଛେ। ଶ୍ରୀ। ସେ ବାବୁର ନାଁ ହେଲା ତିନିଟା ଅକ୍ଷର। ତିନିଟା ଅକ୍ଷର? ହଁ, ହଁ। କେନ୍ ନାଁ? ଶ୍ରୀ କୃଷ୍ଣ। ଆର୍ ମୋର୍ ନାଁ ହେଲା ଗୁଟେ ଅକ୍ଷର। ତୁମର ନାଁ କେନ୍ ନାଁ? ସଭେ ଇନେ ଗଦା ହେଇଛନ୍ ବୋଲେ, କାଏଁ ହଉଛ ଯେ ବଜାର ବସିଛ? ଆଗୋ ମାମୁଁ, ଆଗୋ ମୁଇଁ ତ ଗୁପର ବାଲି, ଆଗୋ ମୁଇଁ ତ ଗୁପର ବାଲି, ମାମୁଁ ଗୋ ଚାଲି ଯାଏସି ହଲି ଝୁଲି। ହେ ମୁଇଁ ତ ଗୁପର ବାଲି, ମାମୁଁ ଗୋ ମୁଇଁ ଚାଲି ଯାଏସି ହଲି ଝୁଲି। ଆଖିରେ କଜଲ, ମୋର୍ କପାଲେ ସିନ୍ଦୁର, ଆଖିରେ କଜଲ ଗୋ କପାଲେ ସିନ୍ଦୁର, କୁରି ନାଇଁ ମୁଇଁ ଚିକିନି କାଲି, ମାମୁଁ ଗୋ। ଏ ମା, ଯେତେବେଲେ ଦୂତୀ ଦୂତୀ ବୋଲି ମତେ ଡାକଲେ, ମୋର ଛୁଆ ପିଲାକେ ଶୁଏଇ ଦେଇଛେଁ, ମୋର ଯୁଡ଼େ ଛୁଆକେ। ପଟ ବସ୍ତା ଦି ଖଣ୍ଡ ଢାପିକରି ପଲେଇ ଆସି। ତୋର ମୁଡ୍ ହଉଛେ। ହେ ଚୁର୍ଣ୍ଣାଟା ବାଗେ ନିକଲା ବାଗେ ବସ୍ତାଟା ମନେ ଅଛେ। ଖୁବ୍ ଲୋକ୍ ଆନି ଆସନ୍ ରବିବାର ଦିନ। କାମ ଦେସି ଗୋ। ଭୁଲିନି ଗୋ। 3 ଦିନ। ସତେ ଗୋ ମାମୁଁ। ଆଗୋ ମୁଇଁ ତ ଗୁପର ବାଲି, ମୁଇଁ ତ ଗୁପର ବାଲି, ମାମୁଁ ଗୋ ଚାଲି ଯାଏସି ହଲି ଝୁଲି। ହଏ ଗୋ ମାମୁଁ ଚାଲି ଯାଏସି ହଲି ଝୁଲି। ହେ ଆଖିନେ କଜଲ ଗୋ କପାଲେ ସିନ୍ଦୁର, ଆଖିନେ କଜଲ ମୋର୍ କପାଲେ ସିନ୍ଦୁର, କୁରି ନାହିଁ ମୁଇଁ ଚିକିନି କାଲି। ମାମୁଁ ଗୋ ଚାଲି ଯାଏସି ହଲି ଝୁଲି। ହେ ମୁଇଁ ତ ଗୁପର ବାଲି, ମାମୁଁ ଗୋ ଚାଲି ଯାଏସି ହଲି ଝୁଲି। ହଏ ଗୋ ମାମୁଁ ଚାଲି ଯାଏସି ହଲି ଝୁଲି। କିଏ ରେ? ପଟା ତ ପଟା କୁଟୁ ପଟା ରାସ ବନ୍ଦର କଏଁ। ହେ, ହେ। ପଟା ତ ପଟା କୁଟୁ ପଟା ରାସ ବନ୍ଦର କଏଁ। ହଁ। ତେତେଲ ଚିଟକା ଚିଟକି ଦେମି ହଏ ଗୋ ଦୂତୀ ପାଟନା ଗଡ଼ିଆ ମୁଇଁ। ଆଗୋ, ତୁମେ ପାଟନା ଗଡ଼ିଆ ହେଲେ ବି। ହଁ। କନ୍ଧରେନ ମେହେଜି ମୁଇଁ। ତମେ? ଟିଲାଗଡ଼ ତୋରାର ମେହେଜି ମୁଇଁ। ହଏ ଗୋ। ଗାଁର ଛୁଆକେ ଚେପେଇ ଦେମି ଯେ ପେଁ ପେଁ କରବୁ। ଦିହେଁ ପେନ୍‌କେ ଦେଖ। ଆରେ ନାଇଁ, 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 ନାଇଁ ବୋଲି ମୁଇଁ କେତେ କରୁଥିଲି ମନା। ହଏ। ଲୁକା ଛୁପା ପ୍ରେମ ପିରତି ପଡ଼ିଗଲା ଆମର ଜନା। ଏ ଧରା, ଏ ଧରା, ଏ ଧରା ପକାଲା ତୋର ଲିପଷ୍ଟିକ ଚିନା। ଏ ଧରା ପକାଲା ତୋର ଲିପଷ୍ଟିକ ଚିହ୍ନା। ଏ ଧରା ପକାଲା ତୋର ଲିପଷ୍ଟିକ ଚିହ୍ନା। ଏ ଧରା ପକାଲା ତୋର ଲିପଷ୍ଟିକ ଚିହ୍ନା। ଆଗୋ, ଖାଇଦିଅ ବାକି କଥା। ମା, ମୁଁ ସତ୍ୟ କରି କହ ଯେ ମତେ କିଏ ଜଣେ ଡାକୁଥିଲେ ବୋଲି। ଆରେ ସେ କଥା, ମାଲପଡ଼ା ଗଲେ ଜିଗିରତା। ହେ। ଏ ବୁ ହାତୀସରା, ବଙ୍ଗଲା, ଦେଗାଁ ଲାଗିକରି ରହେସି। ବୁଆ ମୁଇଁ ଆର୍ ମରମି ତାଲି, ଫିର୍ ଉଠ୍ନି ନାର୍ ଗଲା ବର୍ଷୁ। ଇ ଗାଁ ଲୋକ ତତେ ମାରମୁ ବୋଲୁଥିଲେ। ଗଲା ବର୍ଷ ଫେର୍ ଉଠ୍ନି ଯେ। ଉଠିଛ? ଫେର୍ ଉଠ୍ନି, ନିଜେ ଉଠୁଛେ ନ। ଆଘ ମାମୁ, ଯେ ସତ ହାତ ଧରବାକେ ନି ପଡ଼ବା। ଗୁଟେ କଥା। ଓ, କା, ଦିଟା ବାବୁ କା। କିଏ?